আজি গাধেইবি কালি গাধেইবি ସବୁଦିନ ମୁଁ ଭାବୁଛି ଥଣ୍ଡା ପାଣି ଟିକେ ପଡ଼ିଲେ ଦେହରେ ଗାଣ୍ଡି ମୋ ଫାଟି ଯାଉଛି। ହେ ଆଜି ଗାଧେଇବି କାଲି ଗାଧେଇବି ସବୁଦିନ ମୁଁ ଭାବୁଛି ଥଣ୍ଡା ପାଣି ଟିକେ ବାଜିଲେ ଦେହରେ ଗାଣ୍ଡି ମୋ ଫାଟି ଯାଉଛି। ଆଜି କିନ୍ତୁ ଡରିବିନି ଜମାରୁ ବିହାରିବିନି ଯେତେ ଶୀତ ହଉ ଥଣ୍ଡା ପାଣି ଢାଳିବି ଦେହରେ ସାବୁନ ଲଗେଇବି ଗାଣ୍ଡିରେ ସାବୁନ ଲଗେଇବି ଲୁଲୁରେ ସାବୁନ ଲଗେଇବି ମୁଣ୍ଡରେ ସାବୁନ ଲଗେଇବି ମୁହଁରେ। यस काठिया तू पारिबु काठिया तू आजी गाधेई पारिबु काठिया तू दीर्घ 7 दिन हेलानी जमर भी गाधेइनु तो आज चेष्टा कर तू आज निश्चय गाधेई पारिबु। अरे ए ठंडा पानी ए तू मते ई भया काहे क्यों नहीं तू तते मु आज जेमिति हेले गाधेइबी तू आजी मो ठारू खसी के जाई पारिबुनी लो की ठंडा है।